ܡܝܩܪ̈ܬܐ ܘܡܝܩܪ̈ܐ ܘܡܐܝܟܐ ܕܫܡܥܝܬܘܢ ܠܕܐܗܐ ܩܠܐ، ܫܠܡܐ ܠܘܟܘܢ. ܒܚܕܝܐ ܝܘܢ ܪܒܐ ܕܗܘܢ ܥܡܘܟܘܢ ܐܕܝܘܡ ܕܐܗܐ ܚܘܪܙܐ ܕܝܘܡܐ ܕܫܒܬܐ، ܕܚܕ ܚܘܪܙܐ ܐܚܪܢܐ، ܚܘܪܙܐ ܐܬܘܪܝܐ ܕSBS. ܐܝܟ ܕܒܝܕܥܝܐ ܝܬܘܢ، ܚܘܪܙܐ ܕܝܘܡܢ̈ܐ ܕܫܒܬܐ ܝܢܐ ܚܕܟܡܐ ܚܘܪ̈ܙܐ ܩܠܘܠ̈ܐ، ܘܟܐ ܚܒܫܝ ܠܡܠܘܐܐ ܕܬܢܝܐ ܝܢܐ، ܐܝܢܐ ܡܚܒܚ ܡܩܪܒܚ ܠܗ ܩܬܘܟܘܢ ܚܕܐ ܓܗܐ ܐܚܪܬܐ. ܐܝܢܐ ܐܡܝܢܐܝܬ ܟܐ ܫܪܚ ܠܗ ܚܘܪܙܐ ܒܩܪܝܬܐ ܕܛܒ̈ܐ ܕܫܒܘܥܐ، ܒܫܪܚ ܠܗ ܒܩܪܝܬܐ ܕܪܫ ܛܒ̈ܐ. ܚܕܐ ܣܢܕܢܬܐ ܣܩܘܠܝܬܐ ܕܡܪܚܫܬܐ ܕܒܛܢܐ، ܝܢ the anti-abortion advocate، ܦܝܫ ܠܗ ܡܘܚܪܡܬܐ ܡܢ ܡܘܬܒܐ ܕSouth Australia. ܢܫ̈ܐ ܐܘܣܬܪܠܝܬ̈ܐ ܝܢܐ ܣܗܡܐ ܡܢ ܡܐܐ ܕܢܫ̈ܐ ܕܡܘܪܡ ܠܗܘܢ ܠܘܡܐ ܕܠܩܘܒܠ ܕܢܚܐ ܡܪܐ ܕHarrods. ܘܐܘܣܬܪܠܝܐ، Alex de Minaur ܡܛܐ ܠܗ ܠܚܕܐ ܦܣܘܥܬܐ ܒܘܫ ܩܘܪܒܐ ܠܛܥܠܝܬܐ ܕܚܘܬܡܐ ܕATP ܓܘ ܦܪܝܣ. ܦܘܨܠܐ ܕܛܒ̈ܐ. ܚܕܐ ܥܒܕܢܬܐ ܕܡܝܙܠܬܐ ܘܣܢܕܬܐ ܕܣܩܘܒܠܝܘܬܐ ܥܠ ܡܪܚܫܬܐ ܕܒܛܢܐ، anti-abortion، ܦܝܫ ܠܗ ܡܘܚܪܡܬܐ ܡܢ ܡܘܬܒܐ ܕܐܘܚܕܢܐ ܕSouth Australia. ܣܦܪܝܘܡܐ ܕGuardian ܡܘܕܥ ܠܗ ܕܡܕܒܪܢܐ ܕܒܝܬܐ ܥܠܝܐ، ܝܢ Upper House، Terry Stephens، ܚܙܐ ܠܗ ܕܐܝܬ ܕܘܒܪܐ ܕܡܙܗܪܬܐ، ܕwarning، ܡܢ Joanne Howe، ܗܝ ܕܝܠܗ ܣܒܒ ܕܐܗܐ ܡܚܪܡܬܐ. ܘܡܝܩܪܐ Stephens ܐܡܝܪܗ ܩܐ ܦܪܠܡܢ ܕܩܘܒܠ ܠܗ ܠܚܕ ܡܢܝܢܐ ܕܫܟܝܬ̈ܐ ܡܢ MLC، ܐܢܝ ܕܒܙܥܡܐ ܝܢܐ ܕܦܪܘܦܣܘܪ ܕܩܢܘܢܐ ܡܢ Adelaide ܩܡ ܣܝܟܐ ܠܗܘܢ ܘܡܘܦܠܚ ܠܗ ܠܐܘܪ̈ܚܬܐ ܕܡܣܩܕܬܐ ܓܘ ܡܝܙܠܬܗ ܠܩܢܝܬܐ ܕܣܢܕܬܐ ܠܚܕܐ ܡܚܫܚܬܐ ܕܚܕ ܩܢܘܢܐ ܝܢ bill ܠܥܒܕܬܐ ܕܡܪܚܫܬܐ ܕܒܛܢܐ ܚܕ ܡܢܕܝ ܠܐ ܩܢܘܢܝܐ ܓܘ South Australia. ܐܗܐ ܐܟܕܝܡܝܬܐ ܕܒܝܬ ܨܘܒܐ ܡܘܚܙܐ ܠܗ ܟܪܒܐ ܓܘܪܐ ܠܡܚܪܡܬܗ، ܘܐܡܝܪܗ ܩܐ Sky News ܕܐܗܐ ܓܘܓܬܐ ܡܙܕܝܢܬܐ ܘܚܕܐ ܦܣܘܥܬܐ ܕܠܩܘܒܠ ܕܝܡܘܩܪܛܝܘܬܐ ܒܝܕ ܡܫܬܐܠܢ̈ܐ ܕܐܘܣܬܪܠܝܐ. ܘܐܡܝܪܗ: All I did is what any member of the public and campaigner should be able to do, which is speak to MPs about how they are going to vote on a particular issue. This is the democratic process, and these people are paid over $215,000 a year to represent South Australians in the parliament. ܘܙܝܪܐ ܕܡܫܚܛܘܬܐ ܠܐ ܝܗܒܠ ܠܗ ܠܒܝܙܐ ܩܐ ܐܘܣܬܪܠܝܐ ܩܐ Candace Owens، ܗܝ ܕܝܠܗ ܚܕܐ ܗܡܙܡܢܬܐ ܢܛܘܪܬܐ ܝܢ conservative commentator ܡܢ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܘܙܝܪ Tony Burke ܒܐܡܪܐ ܝܠܗ ܕܡܝܩܪܬܐ Owens ܡܘܒܨܪܗ ܡܢ ܝܘܩܪܐ ܕܓܘܢܚܐ ܘܩܛܠܥܡܐ ܕܝܗܘܕܝ̈ܐ، Holocaust، ܘܠܝܡ ܠܗ ܩܐ ܡܫܠܡܢ̈ܐ ܒܫܪܝܬܐ ܕslavery ܝܢ ܥܒܕܘܬܐ، ܘܐܝܬ ܠܗ ܗܝ ܡܨܝܬܐ ܕܡܒܪܝܐ ܫܓܘܫܝܐ ܘܒܟܠܗ ܓܒܢ̈ܐ. ܘܙܝܪܘܬܐ ܕܡܫܚܛܘܬܐ ܒܐܡܪܐ ܝܠܗ ܕܗܢܝܢܐ ܐܬܪܢܝܐ ܕܐܘܣܬܪܠܝܐ ܒܘܫ ܒܗܘܐ ܨܦܝܝ ܐܢ Owens ܠܐ ܗܘܝܐ ܓܘ ܐܬܪܐ. ܡܝܩܪܬܐ Owens ܦܝܫܬܐ ܗܘܐ ܡܘܪܝܙܬܐ ܩܬܗ ܕܡܩܪܒܐ ܗܘܐ ܠܡܡܠܠܐ ܓܘ ܚܡܫܐ ܡܕܝܢܬ̈ܐ ܕܐܘܣܬܪܠܝܐ ܒܐܗܐ ܝܪܚܐ. ܣܩܘܒܠܝܘܬܐ ܦܕܪܠܝܬܐ ܘܓܘܕܐ ܝܗܘܕܝܐ ܛܠܝܒ ܠܗܘܢ ܕܐܗܐ ܣܚܒܪܬܐ ܦܝܫܐ ܗܘܐ ܡܒܘܛܠܬܐ. ܒܐܡܐ ܕܢܫ̈ܐ ܐܘܣܬܪܠܝܬ̈ܐ ܡܘܩܪܒ ܠܗܘܢ ܩܒܠܬܝܗܝ ܚܕܬܐ ܕܐܓܣܬܐ ܘܡܣܩܕܬܐ ܕܠܩܘܒܠ ܕܢܚܐ ܡܪܐ ܕHarrods ܡܚܡܕ ܐܠܦܝܐܕ، ܘܠܐ ܝܠܗ ܨܦܝܬܐ ܟܡܐ ܐܘܣܬܪܠܝܬ̈ܐ ܥܒܝܕ ܠܗܘܢ ܠܫܟܝܬܐ ܘܠܘܡܐ. ܐܝܢܐ ܚܕ ܝܗܠܐ ܩܢܘܢܝܐ ܕܦܠܚ ܠܗ ܥܠ ܚܕܐ ܩܨܬ ܝܢ case ܕܠܩܘܒܠ ܒܠܝܘܢܕܝܪܐ ܡܨܪܝܐ، ܒܐܡܪܐ ܝܢܐ ܕܩܘܒܠ ܠܗܘܢ ܡܚܒܪܝܬ̈ܐ ܡܢ ܚܕ ܡܢܝܢܐ ܕܢܫ̈ܐ ܡܢ ܟܠܗ ܬܒܝܠ، ܒܚܒܫܐ ܡܢ ܐܘܣܬܪܠܝܐ ܘܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܢܘܡܝܩܐ Bruce Drummond ܒܐܡܪܐ ܝܠܗ ܕܫܟܝܬ̈ܐ ܡܚܙܘܝܐ ܝܢܐ ܠܚܕ ܡܢܝܢܐ ܓܘܪܐ ܡܢ ܡܣܩܕܝܬ̈ܐ ܘܐܓܙܝܬ̈ܐ، ܒܚܒܫܐ ܐܓܙܝܬ̈ܐ ܘܩܫܕܪܝܬ̈ܐ ܓܢܣܝ̈ܐ. As of today, we've now had inquiries from over 421 people. I say that again, we are handling 421 inquiries. The majority of those contacting us are from the UK, but the claims against Harrods and Fayyad are still coming in from all around the world. ܘܟܝܠܘܬܐ ܕܡܓܣܣܬܐ ܕܐܘܣܬܪܠܝܐ ܒܐܡܪܐ ܝܠܗ ܕܥܢܦܐ ܘܦܠܫܐ ܓܘ ܡܕܢܚܐ ܡܨܥܝܐ ܠܐ ܝܠܗ ܡܘܒܪܝܐ ܠܥܢܦܐ ܐܬܪܝܐ ܘܠܩܘܡܝܬ̈ܐ ܕܪܗܝܒܘܬܐ ܓܘ ܐܬܪܐ. ASIO، ܐܝ ܕܝܠܗ the Australian Securities Intelligence Organisation، ܘܓܘ ܬܫܪܪܗ ܫܢܬܝܐ ܒܐܡܪܐ ܝܠܗ ܕܐܘܣܬܪܠܝܐ ܚܙܐ ܠܗ ܠܚܡܫܐ ܣܦܚܝܬ̈ܐ ܕܪܗܝܒܘܬܐ ܘܩܘܡܝܬ̈ܐ ܕܐܝܬ ܥܠܝܗܝ ܫܟܘܬܐ ܓܘ ܪܘܒܥܐ ܐܚܪܝܐ ܕܫܢܬܐ ܟܣܦܝܬܐ ܕܕܥܒܪ. ܘܦܠܫܐ ܓܘ ܡܕܢܚܐ ܡܨܥܝܐ ܠܐ ܝܗܘܐ ܥܠܬܐ ܒܘܫ ܓܘܪܐ ܕܐܢܝ ܥܒܕ̈ܐ. ܘܟܠܗ ܩܨܬ̈ܐ ܒܚܒܫܐ ܝܗܘܘ ܠܥܠܝܡ̈ܐ ܕܡܘܦܠܚ ܠܗܘܢ ܠܙܝܢ̈ܐ ܦܫܝܛܐ، ܘܚܘܠܡܢܐ ܪܥܝܢܝܐ ܝܗܘܐ ܥܠܬܐ ܓܘ ܣܗܡܐ ܓܘܪܐ ܕܐܢܝ ܩܘܡܝܬ̈ܐ. ܩܘܡܝܬ̈ܐ ܐܚܪ̈ܢܐ ܕܝܗܘܘ ܣܒܒ ܦܪ̈ܨܘܦܐ ܙܝܦܢ̈ܐ ܘܩܘܡܝ̈ܐ. ܘASIO ܒܐܡܪܐ ܝܠܗ ܕܣܦܚܬܐ ܕܚܡܣ ܥܠ ܐܝܣܪܐܝܠ ܘܒܚܪܬܐ ܣܦܚܬܐ ܕܐܝܣܪܐܝܠ ܥܠ ܓܙܐ ܡܘܙܝܕ ܠܗ ܘܡܘܚܪܒ ܠܗ ܠܣܝܩܬܐ ܘܙܝܕܬܐ ܕܠܐ ܩܒܠܬܐ ܕܐܚܪ̈ܢܐ ܝܢ tolerance ܒܬܒܝܠ. ܚܕ ܬܫܪܪܐ ܚܕܬܐ ܓܠܝܚ ܠܗ ܕܡܘܢܚܐ ܘܗܘܐ ܕܐܘܣܬܪܠܝܐ ܠܐ ܝܠܗ ܒܟܠܝܐ ܡܢ ܫܚܠܦܬܐ، ܟܕ ܒܬ ܚܙܚ ܠܡܘܢܚܐ ܩܫܝܐ ܒܘܫ ܙܘܕܐ ܡܢ ܚܡܐ ܘܐܩܡܐ ܕܩܝܘܕ̈ܐ ܒܘܫ ܝܪ̈ܝܟܐ ܘܡܛܪܬܐ ܚܝܠܢ̈ܐ ܘܙܝܘܕܐ ܓܘ ܫܘܝܐ ܕܝܡܐ. ܡܘܬܒܐ ܕܡܘܢܚܐ Bureau of Meteorology ܘܫܘܬܐܣܐ ܕCSIRO ܦܪܝܣ ܠܗܘܢ ܬܫܪܪ̈ܐ ܕܟܠ ܬܪܝ ܫܢ̈ܐ ܕܩܪܐ ܠܗ Biennial 2024 State of Climate Report، ܗܘ ܕܡܘܚܙܐ ܠܗ ܬܡܢܝܐ ܡܢ ܬܫܥܐ ܫܢ̈ܐ ܒܘܫ ܚܡܝܡ̈ܐ ܓܘ ܣܓܠܐ ܕܐܘܣܬܪܠܝܐ ܒܪܐ ܠܗܘܢ ܡܢ 2023. ܘܬܫܪܪܐ ܡܘܫܟܚ ܠܗ ܕܡܒܨܪܬܐ ܕܒܕܩܬܐ ܝܢ emission reduction ܘܠܐ ܝܠܗ ܓܘܓ ܒܘܫ ܒܣܪܗܒܘܬܐ ܝܢ ܓܠܕܘܬܐ ܩܐ ܬܡܡܬܐ ܕܢܝܫܐ ܕܐܘܣܬܪܠܝܐ ܕܩܐ 2030 emission target. Dr Jesse Brown ܡܢ CSIRO ܒܐܡܪܐ ܝܗܘܐ ܕܥܒܕܬܐ ܕܫܘܚܠܦܐ ܠܐ ܝܠܗ ܚܕ ܦܘܠܚܢܐ ܦܫܝܛܐ، ܐܝܢܐ ܐܘܦ ܙܐ ܠܐ ܝܠܗ ܚܕ ܡܢܕܝ ܕܡܨܚ ܡܢܫܝܚ ܒܣܗ. It's sobering and it's a tough one. 7 years for the whole globe to turn around. If we do go past that, there is still hope to then bring it back to 1.5, but that's a lot harder once the greenhouse gases are out there to bring it back down, and some of the effects won't be reversible. We do have the technology out there. I try to remain positive and optimistic that we can pull that together. ܡܫܬܐܠܢ̈ܐ ܡܢ ܡܟܬܒܐ ܕܡܪܕܘܬܐ ܒܐܡܪܐ ܝܢܐ ܕܦܠܚܐ ܝܢܐ ܒܩܘܪܒܝܘܬܐ ܥܡ ܦܠܚ̈ܐ، ܝܠܘܦ̈ܐ ܘܐܒܗ̈ܐ ܡܢ ܚܕܐ ܡܕܪܫܬܐ ܕܓܘ ܡܠܒܘܪܢ، ܟܕ ܚܕ ܫܒܪܐ ܡܝܬ ܠܗ ܘܐܪܒܥܐ ܐܚܪ̈ܢܐ ܕܘܪܒܢ ܠܗܘܢ ܒܚܪܒܝܘܬܐ، ܐܝܡܢ ܚܕܐ ܪܕܝܬܐ ܡܚܐ ܠܗ ܥܠܝܗܝ ܒܝܘܡܐ ܕܬܠܬܒܫܒܐ 30 ܒܕܐܗܐ ܝܪܚܐ ܕ10. ܘܐܢܝ ܐܪܒܥܐ ܫܒܪ̈ܐ ܕܘܪܒܢܐ ܝܢܐ ܒܚܕܐ ܐܝܟܢܝܘܬܐ ܩܪܝܛܝܩܝܬܐ ܝܢ ܚܪܒܐ ܓܘ ܒܝܬ ܟܪ̈ܝܗܐ ܡܢ ܒܬܪ ܐܗܐ ܓܕܫܐ ܥܠ Auburn South Primary ܓܘ ܡܠܒܘܪܢ. ܘܙܝܪܘܬܐ ܕܡܪܕܘܬܐ ܕܡܘܩܪܒ ܠܗ ܠܟܠ ܦܨܠܐ ܕܗܝܪܬܐ ܕܐܝܬ ܓܘ ܡܨܝܬܗ. ܘܟܕ ܘܙܝܪܐ ܕܡܪܕܘܬܐ Ben Carroll ܡܘܕܥ ܠܗ ܕܗܘ ܦܟܘܪܐ ܝܠܗ ܥܠ ܐܝܟܢܝܘܬܐ ܒܕܩܝܩܘܬܐ. ܚܕ ܒܘܚܪܢܐ ܒܐܙܠܐ ܝܠܗ ܠܩܕܡܐ ܒܝܕ ܕܚܫ̈ܐ ܘܦܪܝܫܐܝܬ the Major Collision Unit، ܟܕ ܡܫܬܐܠܢܗ Craig McAvoy ܒܐܡܪܐ ܝܠܗ ܒܝܕܥܝܐ ܝܢܐ ܕܟܡܐ ܐܗܐ ܐܝܟܢܝܘܬܐ ܝܠܗ ܥܓܙܢܬܐ ܥܠ ܟܠ ܚܕ ܦܪܨܘܦܐ. It's a tragic circumstance. It's really tough for everybody involved, from the community, the school community, the locals, the first responders, ambos, police. It's really tough. These events are always hard where there's death and serious injury, but especially difficult when there's children involved. ܡܢ ܛܒ̈ܐ ܕܐܬܠܝܛܘܬܐ، ܛܥܠܢܐ ܐܘܣܬܪܠܝܐ ܕܬܢܝܣ Alex de Minaur ܡܨܝ ܠܗ ܕܡܛܐ ܠܛܥܠܬܐ ܕܚܘܬܡܐ ܕATP ܓܘ ܬܘܪܝܢ، ܟܕ ܩܪܡ ܠܗ ܓܘ Paris Masters ܕܪܩܘܒܠ ܒܪܝܛܢܝܐ Jack Draper. ܘܐܗܐ ܒܫܒܩܐ ܝܠܗ ܕde Minaur ܓܘ ܣܕܪܐ ܕܬܡܢܝܐ ܛܥܠܢ̈ܐ ܐܚܪ̈ܝܐ ܕThe End of Season Champions. ܫܡܥܡܘܢ ܚܝܐ ܩܘܕܡܐ، ܣܝܕܢܝ ܝܠܗ ܫܡܫܢܐ 31، ܡܠܒܘܪܢ ܡܛܪܢܐ 25، ܒܪܝܙܒܢ ܥܝܒܢܐ 28، ܦܝܪܬ ܥܝܒܢܐ 23، ܟܢܒܪܐ ܫܡܫܢܐ 31. ܡܝܩܪ̈ܬܐ ܡܝܩܪ̈ܐ، ܐܢܐ ܝܗܘܘ ܛܒ̈ܐ ܩܐ ܟܠܗ ܕܐܗܐ ܫܒܘܥܐ. ܒܣܒܪܐ ܝܘܚ ܩܕ ܫܩܝܠ ܠܗܘܢ ܚܕ ܝܘܬܪܢܐ ܡܫܡܥܬܐ.